ଶ୍ରୀ ହରି। ଓ ହୋ! ହେ ଗଣେ ନାରାୟଣ ରୁଦ୍ରାମ୍ବିକେ ଭାସ୍କର ଦତ୍ତା ଭିନ୍ନ ଭିନ୍ନଂ ନ କର୍ତ୍ତବ୍ୟ ପଞ୍ଚଦେବ ନମୋସ୍ତୁ ତେ। ହେ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମୋ ନମଃ। ହେ ମାତାଞ୍ଚ ଶାରଳା ଦେବୀ ପିତାଞ୍ଚ ପରମେଶ୍ୱର, ସାକ୍ଷାତେ କମଳା ଦେବୀ ଗୋମା ବାକ୍ୟ ଦେବୀ ନମୋ ନମଃ। ଓଁ କାଲି କାଲି କାଲିକେ ପାପ ହାରିଣୀ, ଧର୍ମାଖ୍ୟ ମୋକ୍ଷ ପ୍ରଦାୟିନୀ ଗୋମା କାଲି କାଲି ନମୋସ୍ତୁ ତେ। ହଏ ମାମୁଁ ଗେ। ପିଲାରେ, ଆଜି ମୁଇଁ କାହାକେ ଡାକଲେ ମୋର୍ ଡାକ୍ ଶୁନବେ ବୋଲୁଛେଁ ଗୋ? ଏ ମା, ଡାକ ଗୋ ବାବାକେ। ମାମୁଁ ଗୋ। ଓ। ପିଲାରେ, ସେ ଦିନ କେଡ଼େ ଦେହକେ ଦିନ୍ଦୁରା ଛିଡ଼ା ପଟାନି ଅବଗାଲ ଦନ୍ଦ। ହଁ, ହଁ, ହଁ। ହେ ମନକେ ଡାକଲେ ମୋର୍ ଡାକ୍‌କେ ଶୁନବେ କେଁ ବୋଲୁଛେଁ ଗୋ? ଓ ବୋଲି ମୋର୍ ଭାଞ୍ଜି ଗୋ। ସତେ ବୋଲବେ? ହରେ ମା। ଆଗୋ ହେ ତାରି ନାରୀ ନା, ତାରି ନାରୀ ନା। ହେ ତାରି ନାରୀ ନା, ତାରି ନାରୀ ନା, ହେ ନାରୀ ନା ନା। ଆଗୋ ତାରି ନାରୀ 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 ନା, ହେ ତାରି ନାରୀ ନା, ତାରି ନାରୀ ନା, ନାରୀ ତାରି ନା। ଇମା ତାରି ନାରୀ ତାରି ନାରୀ ତାରି ନା। ହେ ତାରି ନାରୀ ତାରି ନାରୀ ତା ନା ନା, ତାରି ନାରୀ ନାରୀ ନା ନା। ଆ ହେ ତାରି ନାରୀ ତାରି ନାରୀ ତାରି ନା ନା, ତାରି ନା ନା, ତାରି ନା ନା ମା। ତୁମ ନୀଳ ଚକ୍ରେ ଉଡ଼େ ବାନା କାଲି ଆସୁନା। ଆହେ ସମୁଦ୍ର ଜଳେ ଉଦ୍ଧାରିଳ ଗୟ, ଶରଣ ତୁମ୍ଭକୁ ହେ ଚତୁର୍ଭୁଜ, ହେ ଚତୁର୍ଭୁଜ। ଆହେ ସମୁଦ୍ର ଜଳେ ଉଦ୍ଧାରିଲ ଗୋ, ଶରଣ ତୁମ୍ଭକୁ ହେ ଚତୁର୍ଭୁଜ, ହେ ଚତୁର୍ଭୁଜ। ଆହେ ଶଙ୍ଖ ଚକ୍ର ଯେ ଗଦା ପଦ୍ମଧାରୀ, ଆହେ ଶଙ୍ଖ ଚକ୍ର ଯେ ଗଦା ପଦ୍ମଧାରୀ, ସାହା ହୁଅ ବଂଶୀ ବାଦନକାରୀ, ସର୍ବ ଘଟେ ଅଛ ପୂରି। ଆର ମାୟା ଦୁନିଆର ସରି ମୁଁ ଯାଉଛି ଦୀନବନ୍ଧୁ, ଦୀନବନ୍ଧୁ ହେ। ମତେ ସଙ୍କଟୁ କର ପାରି ଦୀନବନ୍ଧୁ ହେ। ମାମୁଁ ଗୋ। ପିଲାରେ, ଇହାଦେ ମୋର୍ ଡାକକେ ଭଗବାନ ମହାପୁରୁଷ ଶୁନଲେ କି ନି ବୋଲୁଛେ ଗୋ? ଏ ମା, ଇହାଦେ ବି ନାଇଁ ଶୁନବା କେ? ସତୀ। ହଁ ରେ ମା। ମାମୁଁ। ଓ ମା। ଆଜି ମୋର୍ ଆଡ଼େ ଭଗବାନ ମହାପୁରୁଷ କୁଲେ ଆଡ଼େ ମୁହଁ କରିଛନ୍। ହଁ, ହଁ, ହଁ। ସତ୍ୟ ବୋଲବି। ନୁନି ଲୋ। ଏ ନୁନି। ବାବା। ଏଣୁକରି ସେ ଭାଗବତ କେତେ ସୁନ୍ଦର ଜଗନ୍ନାଥ ଦାସ ଗୋଟେ ପଦ ଲେଖିଥିଲେ ନୁନି। କାଁ ବୋଲି କରି ଲୋ? ନୁନି ଲୋ। ବାବା। ସେଇ ଭାଗବତ କେତେ ସୁନ୍ଦର ଜଗନ୍ନାଥ ଦାସ ପଦ ଲେଖିଗଲେ। କାଁ ବୋଲି କରି ଲୋ? କାଁ ବୋଲି ଜାଣିଛ? କାଁ ବୋଲି କରି? ଭକ୍ତିରେ ପ୍ରୀତି ନାହିଁ ଯାର, ସେ କାହୁଁ ପାଇବ ପୟର। ହଏ, ହଏ। ଆଜି ଆମେ ସେଇ ଭଗବାନ ମହାପୁରୁଷକେ ନୁନି ଲୋ। ହଏ ଲୋ। କେନ୍ତା ଭାବେ ଡାକଲେ ଆମେ ଡାକକେ ଭଗବାନ ଶୁନବେ ବୋଲୁଛେ ଲୋ ବନି? ଏ, ଟିକେ ରସେଇ ବସେଇ କରି ଡାକ, ଶୁନବେ ଲୋ। ସତୀ। ହଏ ଲୋ। ହେଲେ କେବଳ ଯାହିଁରେ ଭକ୍ତି, କେବଳ ତାହିଁରେ ଭଗବାନ। ହଏ, ହଏ। ଆଜି ଆମେ ସେଇ ଭଗବାନକେ ମହାପୁରୁଷକେ ନୁନି। ହଏ ଲୋ। କିଛି ମନ ଧ୍ୟାନ ଦେଇକି ଡାକଲେ ଡାକ ଶୁନବେ। ସତ୍ୟ କେ? ହେଲେ ଆମର ଆଜ୍ଞା ଆସିକରି ନୁନି ଲୋ। ହଏ ଲୋ। ରାଧା ଏବଂ ବାଣୀ ଢୋଲିଆରେ ସେମାନେ କିଛି ଟଙ୍କା ପ୍ରଦାନ କରିଛନ୍। ହଏ, ହଏ। ସେହି ବାପାକୁ କାଣା ପାଏମା, କାଣା ଦେମା ନୁନି? ହଏ ଲୋ। ସେମାନେ ଆମର ତ ବୟସ ତ ବଡ଼। ସତ୍ କଥା। ହେଲେ ତାଙ୍କର ଆଶୀର୍ବାଦ ଆମର ଉପରେ ଥିବାର କଥା। ହଏ, ହଏ। ଚାହିଁ ଗଲା ସାଇ ଧଲେଶ୍ୱର ବା ତାଙ୍କର ଯୌତୁକ ଲାନ୍ଦେ ଗେବା। ହରି ବୋଲ। ତାଙ୍କର ସହ ପରିବାର ସଂସାର କେବଳ ସୁଖରେ ଥାଉ ଲାନ୍ଦେ ଗେବା। ହରି ବୋଲ। ସବୁବେଳେ ଏହି କଳାରେ ତାଙ୍କର ମନ ଲାଗିଥାଉ ଲାନ୍ଦେ ଗେବା। ହରି ବୋଲ। ଆଗୋ ମାମୁଁ ଗୋ। ଫୁଲ ତୋଳିବି ରେ, ଫୁଲ ତୋଳିବି। ଏ ଫୁଲ ତୋଳିବି ରେ, ଫୁଲ ତୋଳିବି। ଚମ୍ପା, ନିଆଲି, ଟଗର ମୁଇଁ ଆଣିବି। ଏ ଶିବ ସେବା କଲେ ବର ମୁଇଁ ପାଇବି। ଏ ଶିବ ସେବା କଲେ ବର ମୁଇଁ ପାଇବି। ମନ ତୋଷିବି, ଶିବ ସେବିବି ରେ, ଫୁଲ ମୁଇଁ ତୋଳିବି। ଫୁଲ ତୋଳିବି ରେ, ଫୁଲ ତୋଳିବି। ଫୁଲ ତୋଳିବି ରେ, ଫୁଲ ତୋଳିବି। ଚମ୍ପା, ନିଆଲି, ଟଗର ମୁଇଁ ଆଣିବି। ଶିବ ସେବା କଲେ ବର ମୁଇଁ ପାଇବି। ଶିବ ସେବା କଲେ ବର ମୁଇଁ ପାଇବି। ମନ ତୋଷିବି, ଶିବ ସେବିବି ରେ, ଫୁଲ ମୁଇଁ ତୋଳିବି। ଆଗୋ ମାମୁଁ ଗୋ, ଏ ସର୍ବେ ବୋଲୁଥାନ୍ତି ଟି ମୋର ମୋର। ଏ ସର୍ବେ ବୋଲୁଥାନ୍ତି ଟି ମୋର ମୋର। ମିଛ ମାୟା ଏ ସଂସାର ମା କେ ନୁହେଁ କାହାର। କେଉଁ ଶକତିରେ ମୁକତି ଲଭିବି? କେଉଁ ଶକତିରେ ମୁକତି ଲଭିବି? ମନ ତୋଷିବି, ଶିବ ସେବିବି ରେ, ଫୁଲ ମୁଇଁ ତୋଳିବି। ଆଗୋ ମାମୁଁ ଗୋ, ଶୋଭାଂ କ୍ଳିଙ୍ଗସ୍ୟ ଶୋଭାଂ ସମୁଦ୍ର ତଦ୍‌ବତ୍। ହଏ, ହଏ। ଶୋଭାଂ ବସତାକାରଂ ଧର୍ମ ପ୍ରବର୍ତ୍ତତେ। ହଏ ଲୋ। ଏହି ଶୋଭା ମଣ୍ଡଳ ଲିଙ୍ଗ ସ୍ଥାନେ ଗଣନା। ହଏ, ହଏ। ଏହି ଶୋଭା ମଣ୍ଡଳୀ କହନ୍ତେ ଜନ ସମୁଦ୍ର। ହଏ ଲୋ। ଆଜି ଆମେ ଏହି ସମୁଦ୍ର ପାର ହେବା ଲାଗି ମାମୁଁ ଆମକୁ ଗୁଟେ କାଣା ଦରକାର ପଡ଼ବା ବୋଲୁଛେ ପିଲା? ସତେ। ଓଏ! ନନି ଲୋ, ଏହି ଶୁକାମୁଡ଼ି କେଭେ ଡଙ୍ଗା ନାଇଁ ପଡ଼େ। ହଏ ଲୋ। ଜନ ସମୁଦ୍ର କାହାକେ କୁହାଯାଏ? କାହାକେ କୁହାଯାଏ? ଏକ ଲୋକ ଶରଣ୍ୟ ଭଏ ତାହା କୁହାଯାଏ ଜନ ସମୁଦ୍ର। ହଏ ଲୋ। ଆଜି ଆମେ ଏହି ସମୁଦ୍ର ପାର ହେଲେ କି ମାମୁଁ, ହଏ, ହଏ। କିଛି ଗୋଟେ ନମସ୍କାର କଲେ ପାର ହେଇପାରମା। ସତେ କି? ତ ନନି ଲୋ, ବାବା। ଏଡ଼େ କରି କହି ମାନେ ଗୋଟେ ପଦ ଲେଖିଗଲେ। କାଁ ବୋଲି କରି? କାଁ ବୋଲି ଜାଣିଛ? କାଁ ବୋଲି? ବିନାଶିନଂ ବର୍ତ୍ତନ୍ତି କବିତା ବନିତା ଲତା। ହଏ, ହଏ। ଲତା ହେଲେ ଗୋଟେ ଲହ। ହଏ ଲୋ। ସେ ଯେମିତି ଗୋଟେ ବୃକ୍ଷ ପାଇଁ ଆଶ୍ରୟ କରି ରହିଥାଏ। ହଏ, ହଏ। ଏବଂ ବନିତା ହେଲେ ଗୋଟେ ଝିଅ। ହଏ ଲୋ। ସେ ଯେମିତି ଗୋଟେ ପୁରୁଷ ପାଇଁ ଆଶ୍ରୟ କରି ରହିଥାଏ। ସତେ କି? ଏବଂ କବିତା ଲେଖକ ନନି, ହଏ, ହଏ। ସେ ଯେମିତି ମା ଶାରଳାଙ୍କୁ ଆଶ୍ରୟ କରି ରହିଥାଏ। ହଏ ଲୋ। ତେଣୁକରି ଆଜି ଆମେ ଅଗମ୍ୟ ପଥରେ ସୁସ୍ଥ ଭାବରେ ହଏ, ହଏ। ସେହି ମାଙ୍କର ଆଶ୍ରୟରେ ଥିବାର କଥା। ସତେ କି? ମାର ଯେ ହେଲା ଖତକୁଣା ହେଲେ ବାବୁ। ଓଏ! ବାପାର ଯେ ସୁନାମୁଡ଼ା। ହଏ ଲୋ। ହେଲେ ମାକେ ଭୁଲି ଗଲେ ବୋଲେ ଭଲ ନୁହେଁ ସେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବାବାକେ ଡାକନା ମା କେ ଦୋଷ କଲେ। ଓଏ! ଆଗୋ ମାମୁଁ ଗୋ। ଓ ମା। ଏ ନମୋ ନମୋ ନାରାୟଣୀ। ହେ ନାରାୟଣୀ ଗ୍ରାମ ଦେବତୀ। ହେ ନମୋ ନମୋ ନାରାୟଣୀ। ହେ ନାରାୟଣୀ ଗ୍ରାମ ଦେବତୀ। ଆର୍ ତୁମ ଶ୍ରୀ ଚରଣ ତଲେ, ତୁମ ଶ୍ରୀ ଚରଣ ତଲେ, ତୁମ ଶ୍ରୀ ଚରଣ ତଲେ। ଆଗୋ ମାମୁଁ ଗୋ। ଓ! ଆର୍ ତୁମ ଶ୍ରୀ ଚରଣ ତଲେ ମୋହର ବିନତି, ନାରାୟଣୀ ଗ୍ରାମ ଦେବତୀ। ନମୋ ନମୋ ନାରାୟଣୀ, ନାରାୟଣୀ ଗ୍ରାମ ଦେବତୀ। ଆଗୋ ମାମୁଁ ଗୋ। ଓ! ହେ ମା ବି ମୋର୍ ଡାକେ ନାଇଁ ଶୁନତ୍ କାଁ ବୋଲୁଛେଁ ପିଲା। ଏ ମା ଶୁନବେ। ହେ ତୋର ବଡ଼ଟାକେ ଧର୍ ଯେ ଭେଲେ ଶୁନବେ ଚମକି ଚୁମକା କରି ବୋଲୁଛେଁ ଗୋ। ଆଗୋ ମାମୁଁ ଗୋ, ଇମନେ ଏତେ ବେଲେ ଇଆଡ଼େ ସିଆଡ଼େ ବୁଲି ବସଲେ ନା ବୋଲେ ପଛେ କେନ୍ତା କରବେ ବୋଲୁଛେଁ। ସତେ, ଆଗୋ ମାମୁଁ ଗୋ, ଏ ତୁମର ଦୟା ବଲେ ମୂର୍ଖ ପାଇଥିଲା ଜ୍ଞାନ। ଆର୍ ସେହିପରି ଦୟା ମତେ କର ଗୋ ପ୍ରଦାନ। କିଏ ରେ? ଏ ତୁମର ଦୟା ବଲେ ମୂର୍ଖ ପାଇଥିଲା ଜ୍ଞାନ। ଆର୍ ସେହିପରି ଦୟା ମତେ କର ଗୋ ପ୍ରଦାନ। ତୁମର ଶ୍ରୀ ଚରଣ ତଲେ, ତୁମର ଶ୍ରୀ ଚରଣ ତଲେ, ତୁମର ଶ୍ରୀ ଚରଣ ତଲେ। ଆର୍ ତୁମର ଶ୍ରୀ ଚରଣ ତଲେ ମୋହର ବିନତି, ନାରାୟଣୀ ଗ୍ରାମ ଦେବତୀ। ନମୋ ନମୋ ନାରାୟଣୀ, ନାରାୟଣୀ ଗ୍ରାମ ଦେବତୀ। ଆଗୋ ମାମୁଁ ଗୋ, ଆର୍ ଘି ନଡ଼ିଆ ଧୂପ ଦୀପ ଧରି ପୂଜା ଥାଲି। ଆର୍ ଆନିଛେଁ ମନ୍ଦାର ମାଲ ମାକେ ଦେମି ବୋଲି। ଆର୍ ଘି ନଡ଼ିଆ ଦୀପ ଧରି ପୂଜା ଥାଲି, ରାନୀ ଚାମୁଣ୍ଡାର ମାଲ ମାକେ ଦେମି ବୋଲି। ଆର୍ ତୁମର ଶ୍ରୀ ଚରଣ ତଲେ, ତୁମର ଶ୍ରୀ ଚରଣ ତଲେ, ତୁମର ଶ୍ରୀ ଚରଣ ତଲେ। ଆର୍ ତୁମର ଶ୍ରୀ ଚରଣ ତଲେ ମୋହର ବିନତି, ନାରାୟଣୀ ଗ୍ରାମ ଦେବତୀ। ନମୋ ନମୋ ନାରାୟଣୀ, ନାରାୟଣୀ ଗ୍ରାମ ଦେବତୀ। ମାମୁଁ ଗୋ, ଆଜି ସକାଲେ ପାତ ଡାକଲେ ହେଲେ ଭଗବାନ ମହାପ୍ରଭୁ ଡାକ ନାଇଁ ଶୁନ। ଏଟା ହେଲା କଲି ଯୁଗ। ହଁ। ଏହି କଲି ଯୁଗ ମଧ୍ୟରେ ସେଇ ଭଗବାନ ମହାପ୍ରଭୁ ମାନେ ହଁ, ହଁ। ଗୁଟେ ଗୁଟେ ପଥର ମାନେ ପାଲଟିକି ଅଛନ୍। ହଁ, ମା। ସେମାନେ କିଛି ମୌନ ଅବତାର ଧାରଣ କରିଛନ୍ ନନି। ହେ ପଥର ଯେତେ ମୁଡ଼କେ କାଣା ହେଲେ ଭଗବାନ ଡାକ ଶୁନବେ କେ? ଓଏ! ଏନ୍ତା ଭଗବାନ ଡାକେ ସକାଳ ପାଲା ବି ନାଇଁ ହେଇପାରେ। ଚାଲ ଆମେ ଯିମା, ଆସ। ଚାଲ ଯିମା ନା ଲୋ। ଯେ ଆଗୋ ନିନି। ମା, କାଁ ବୋଲଛ? ଯେ ଆସ ତ, ଆସ ତ। ମା, କାଁ ବୋଲଛ ଗୋ? ଇଆଡ଼କେ ଟିକେ ଆସ ଗୋ। ମା, କାଁ ବୋଲଛ? ଆର୍ ଟିକେ ଆସ ତ ଟିକେ। ମା, ହେଲା କେଁ? ଯେ ଶୁନ ତ। ମା, କାଁ ବୋଲଛ? ତମେ କିଏ ଗୋ ମା? ମା, ମୁଇଁ ଘରର ନନୀ ଗୋ। ତମେ ନନୀ? ହଏ ଗୋ। ତମେ ନନୀ ହେଲେ ଆମେ ବାବୁ ଆଏ। ମା, କାଁ କର୍ମା? କାଁ କର୍ମା ବୋଲଛ? ହଏ ଗୋ। ଲୁକାନି ଖେଲମାର୍, କାଁ କର୍ମା? ମାମୁଁ ଗୋ। ଓ! ମା, କାଁ ହେଲେ ଯେ ଡାକଲେ ବୋଲଛେଁ ଗୋ ପିଲା? ଯେ ଶୁନ ତ। ମା, କାଁ ବୋଲଛ? ତମନେ କବାର ବୁତା ମୋର କିଛି ନାଇଁ ନ ରେ ମା। କାହା ଠାନ କବାର ଅଛେ ଗୋ? ତମର ବହୁକେ ଟିକେ ଡାକି ଦିଅ। ମା, ଆମର ବହୁ ନ କବାର ଅଛେ କେଁ? ଓଏ! ହ୍ୟାଲୋ, ବହୁ। ନନୀ ଲୋ। ଏ ମାମୁଁ କାଁ ବୋଲି କହିଲେ ଯେ ଲୋ ବନି? ଏ, ତୁମର ନ କବାର ନାଇଁ ନ, ତମର ବହୁକେ ଡାକ ବୋଲଛନ୍ ଲୋ। ହେନ୍ତା ବୋଇଲେ କେଁ? ହଏ, ହଏ। ମାମୁଁ ଗୋ। ଓ! ପିଲା ଏ, କାଲି ମୋଠା ତୁମର କେନ୍ଟା କାମ ଅଛେ ବୋଲୁଛେ ଗୋ? ଯେ ଯିବାଟା ଯିବ ରେ ମା ମନାନି। ହଁ। ଯେ ଗଲା ହେଲା ବେଲେ ତମର ନାଁ ଗାଁ ଟିକେ କୁଆଡ଼େ ଯିବ ବଇନି। ଏ ମାରେ, ହେ ନାଁ ଗାଁ କୁ ତୁମେ କାଣା ପାଇବ ଯେ? ଏ ମା, ଯଦି ତମର ନାଁ ଗାଁ କହିବ ରେ ମା, ଇ ମନ୍ଦିର ନେ ପାଏନ୍ ଢଲାମି ଖଲ ଖଲ। ସତେ? ଆର୍ ତମର ନନୀକେ ଛୁଆ ପିଲା ହେବେ ପଲ ପାଲ। ଆଗୋ ମାମୁଁ ଗୋ, ଓ! ଏନ୍ତା ନାଁ ଗାଁ ମାନେ କହବାଲେ ମତେ ବଢ଼ିଆ ଲାଗିଲା ଆସି ଯେ ପିଲା। ଡରୁଛ ବୋଲଛ? ହେଲେ କଥାରେ କାଣା ଜାଣିଛ ମାମୁଁ? କାଣା ଯେ? ହେ ଗୁରୁ ବ୍ରହ୍ମା, ହେ ଗୁରୁ ବିଷ୍ଣୁ, ଗୁରୁଦେବ ମହେଶ୍ୱର। ହେ ଗୁରୁ ସାକ୍ଷାତ ପରମ ବ୍ରହ୍ମ ହେ। ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ଓହୋ! ଆଗୋ ମାମୁଁ ଗୋ। ଓ ମା। ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ତୃତୀୟ ଗୋବିନ୍ଦ ବୁଝାଇ କହିବା ଜ୍ଞାନମୟ କଳ୍ପତରୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ନୁନି ଲୋ, ଭଗବାନଙ୍କର ଭାବ ଅର୍ଥ କାଣା ଜାଣିଛ ଲୋ ବନି? କାଣା ଲୋ? ଭଗ ହେଲେ ଯେ ମାତା ଏବଂ ବାନ ହେଲେ ଯେ ପିତା। ଆଜିକାଲି ମା ବାପାର କଥା ମାନକେ ମାନକି ଚଲୁଛେ କେ ମାମୁଁ? ମା, କେହେନି ପିଲା ନି ଚଲବା। ଯଦି ମା ବାପାର କଥା ନାଇଁ ମାନକି ଚଲଲେ କାଣା ହେସି? ଆଗୋ ମାମୁଁ ଗୋ, ହେ ମାତା ପିତା କଥା ନ ମାନି ଯେ ବିଦେଶ କରଇ। ହେ ଅବଶ ବାଟେ ତାହାକୁ ବିପଦ ପଡ଼ଇ। ହେ ମାତା ପିତା କଥା ନ ମାନି ଯେ ବିଦେଶ କରଇ, ମାମୁଁ ବିଦେଶ କରଇ। ହେ ଅବଶ ବାଟେ ତାହାକୁ ବିପଦ ପଡ଼ଇ। ହେ ଘାଏ ହେଲେ ଭଜୁ ଥାରେ ଆରେ ଭୁଲାର ମନ। ହେ ମାତା ପିତା ପାଦ ତଳେ ପଶି ଯା ଶରଣ। ହେ ଘାଏ ହେଲେ ଭଜୁ ଥାରେ ଆରେ ଭୁଲାର ମନ, ସତେ ଆରେ ଭୁଲାର ମନ। ହେ ମାତା ପିତା ପାଦ ତଳେ ପଶି ଯା ଶରଣ। କରି ଛବିଲ ମଧୁବର୍ଣ୍ଣ ବଧରେ ମଧୁସୂଦନ ରାଉ ଗୁଟେ ପଦ ଲେଖିଥିଲେ ଲୋ ନନୀ। କାଁ ବୋଲି କରି ଲୋ? କାଁ ବୋଲି ଜାଣିଛ? କାଁ ବୋଲି କରି? ଆଗୋ ମାତା ପିତା ଠାରୁ ବଡ଼ ଦେବତା କେ ସ୍ୱର୍ଗ ରାଇଜେ ନାହିଁ। ହେ ତାଙ୍କରି ଆଶିଷ ସାହା ଏକା ସିନା ଆର୍ ବିପଦ ତରିବା ପାଇଁ। ଆଗୋ ମାମୁଁ ଗୋ, ମାତା ପିତା ଯୁକ୍ତ କାଳେ ବିଧାତା ଲେଖିଲା କପାଲେ, କାହାର ଭାଗ୍ୟେ କ୍ଷୀରି ପୁରୀ ବୋଲେ ନନୀ। କାହାର ଭାଗ୍ୟେ ସୁଖା ମୁଢ଼ି ଲୋ। ଏଣୁ କରି କବି ମାନେ ଗୁଟେ ପଦ ଲେଖିଗଲେ। କାଁ ବୋଲି କରି? କାଁ ବୋଲି ଜାଣିଛ ଲୋ? କାଁ ବୋଲି କରି? ଆଗୋ ମାମୁଁ ଗୋ, ୱକାର ପ୍ରଥମ ବର୍ଣ୍ଣମ୍ ମାୟାଦି ଗୁଣ ଭାବକମ୍, ଋକାର ଦ୍ୱିତୀୟ ବର୍ଣ୍ଣମ୍ ମାୟା ଭ୍ରାନ୍ତି ବିମୋଚକମ୍। ଗୁ ଅର୍ଥ ହେଲା ଯେ ଅଜ୍ଞାନୀ ମାନେ ଅନ୍ଧକାର ଏବଂ ଋ ଅର୍ଥ ହେଲା ଜ୍ଞାନୀ ମାନେ ଉଜ୍ଜ୍ୱଳ। ଯେ ଅଜ୍ଞାନୀକୁ ବିନାଶ କରି ଜ୍ଞାନର ଆଲୋକ ଦିଏ ଗୋ ମାମୁଁ, ହଏ, ହଏ। ସେ ହିଁ ପ୍ରକୃତରେ ଗୁରୁ। ସତେ କି? ହେଲେ ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ହଏ ଲୋ। ପ୍ରଥମରେ କିଛି ଗୁରୁଙ୍କୁ ଲୟଥର କଥା। ସତ୍ କଥା। ଏ ନୁନି ଲୋ। ୱା, ୱା। ଆହେ ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ। ହେ ବୁଝାଇ କହିବି ମୋର ଗୁରୁଙ୍କର ନାମ। ଏ ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ, ଆହା ଦେଇ କରି ମନ। ହେ ବୁଝାଇ କହିବି ମୋର ଗୁରୁଙ୍କର ନାମ। ହେ ପ୍ରଥମ ଗୁରୁ ମୋହର ମାତା ପିତା ଜାଣ। ହେ ଯାହା ଜାଣିଅଛି ଆଜ୍ଞା କରିବି ଗାୟନ। ହେ ତୃତୀୟ ଗୁରୁ ମୋହର ରାଜୁ ତାଙ୍କର ନାମ। ମାଧିଆପାଲି ଗ୍ରାମରେ ତାଙ୍କ ବାସସ୍ଥାନ। ହେ ତୃତୀୟ ଗୁରୁ ମୋହର ରାଜୁ ତାଙ୍କର ନାମ, ରାଜୁ ତାଙ୍କର ନାମ। ମାଧିଆପାଲି ଗ୍ରାମରେ ତାଙ୍କ ବାସସ୍ଥାନ। ହେ ବରଜ ବଲିଣ ସତେ ନାମ ଯେ ମୋହର। ଢୋରମହୁଲ ଗ୍ରାମରେ ଅଟେ ମୋର ଘର। ବରଜ ବଲିଣ ସତେ ନାମ ଯେ ମୋହର। ଢୋରମହୁଲ ଗ୍ରାମରେ ଅଟେ ମୋର ଘର। ଥାନା ଅଟେ ବଲାଙ୍ଗୀର, ଜିଲ୍ଲା ବଲାଙ୍ଗୀର, ଜିଲ୍ଲା ବଲାଙ୍ଗୀର। ଦୋଷ ଥିଲେ ନ ଧରିବେ ଆହେ ସାଧୁ ନର। ନନି ଲୋ, ବାବା। ଆମର ସେ ସହଦେବ ସାହୁ ଗୁଦଲା। ହଏ ଲୋ। ସେମାନେ ବାବୁ, ଯେନ୍ ବାବୁ ଲାଗି କି ଆଜି ନାଚି ଆସିଛନ୍, ହଏ, ହଏ। ସେମାନେ ତାଙ୍କର ମାମୁଁ ହେବେ ନନି। ସତେ କେ? ଏ ନନି, ବାବା। ସେଇ ଆଜ୍ଞାକୁ ଆମେ କାଣା ପାମା, କାଣା ଦେମା? ହଏ ଲୋ। ସେମାନେ ତ ଆମର ତ ବୟସ ବଡ଼। ହଏ, ହଏ। ହେଲେ ତାଙ୍କର ଆଶୀର୍ବାଦ ଆମର ଉପରେ ଥିବାର କଥା। ଚାହିଁ ଗଲେ ସାଇ ଧଳେଶ୍ୱର ତାଙ୍କର ଯେତେ ବେଲେ ଦେଗବାର। ହରି ବୋଲ। ସେହି ମା ଦକ୍ଷିଣ କାରଣ ହଣା ତାଙ୍କର କଳା ଛଳେ ଘରେ ବେଲେ ଦେଗବାର। ହରି ବୋଲ। ତାଙ୍କର ସହ ପରିବାର ସଂସାର କେବଳ ସୁଖରେ ଥା ବେଲେ ଦେଗବାର। ହରି। ହରି ବୋଲ। ତାହେଲେ ମୋର ନାଁ ହେଲା ଯେ ବ୍ରଜ ମୋହନ ଷାଣ୍ଢ। ହଁ। ଏବଂ ଢୋରମହଲ ଗ୍ରାମରେ ମୋର ଘର ମାମୁଁ। ସତେ କେ? ଆର ମୁଇଁ ସରା କୁଲରେ ଜନ୍ମ ଗୋ ପିଲା। ହଏ ଲୋ। ଯେ ଶୁନ ତ। ହଁ। ହେଟା ନେଇ ଚଲେ। ତମର ଅରିଜିନାଲଟା କହ, ଇନରଟା କହ। ତାହେଲେ ଯେନ୍ଟା ଇନକେ ଆଇଛୁ ସେ ନାଁ କାଁ କହିଲେ ହେବା? ଓଏ! ଆଗୋ ମାମୁଁ ଗୋ। ଓ ମା। ଯଦି ତମେ ଏନ୍ତା କହିତ ପିଲା ଆମେ କେତେବେଲେ କହିକରି ଯାଇ ସାରତୁନ ଯେ ଗୋ। ତମେ ତ ଗୁନ୍ଦଲଉଛ ରେ ମା, ଗୁନ୍ଦଲଉଛ। ସାଥେ ବୋଲବେ? ଓଏ! ଏ ନୁନି ଲୋ। ବାବା। ତାହେଲେ ତମେ ମାମୁଁ କହିଲେ ଯେ ମୋର ନାଁ ହଉଛେ ରାଧା। ଆର୍ ବି ଡାକସନ୍ ଗୋ ମାମୁଁ ରାଧି ଆର୍ କା। ରାଧା। ହଏ ଗୋ। ଏବଂ ରାଧିକା। ହଏ ଗୋ। ରାଧା ବୋଲେ ଦୁଇଟା। ହଏ। ଆର୍ ରାଧିକା ବୋଲେ ତିନିଟା। ହଏ, ହଏ। ଇଟା କେନ୍ତା ହେଲା ରେ ମା? ମା, ତାକରଟା ଦୁଇଟା ଆର୍ ମୋରଟା ତିନିଟା ଗୋ ପିଲା। ସତେ? ହଏ ଗୋ। ମୁଇଁ ହେନ୍ତା ନେଇ ବୁଝେ ରେ ମା। ମା, କେନ୍ତା ବୁଝଲେ ବୁଝବ? ମତେ ଟିକେ ପଦ ହିସାବରେ ହଉଛେ, ମୁଇଁ ବୁଝସି। ସତେ କେଁ? ଓଏ! ଆଗୋ ମାମୁଁ ଗୋ। ଓ! ତାହେଲେ ରାଧା କେ ହେଟି ଦେଲେ କାଣା ହେବା ଜାଣିଛ ପିଲା? କାଁ ହେବା? ଧାରା ହେବା। ହଁ, ହଁ। ବୋଲେ ସେ ଧାରା ମତରେ କହିଲେ ବୁଝି ପାରବ। ଓଏ! ଏ ନୁନି ଲୋ। ବାବା। ଏଣୁକି ନୃସିଂହ ପୁରାଣ ତୃତୀୟ ଭାଗରେ ପୀତାମ୍ବର ଦାସ ଗୋଟେ ପଦ ଲେଖିଥିଲେ ନୁନି। କାଁ ବୋଲି କରିଲ? କାଁ ବୋଲି ଜାଣିଛ? କାଁ ବୋଲି କରି? କନକ ମୁଖ କାନ୍ତି ନୀଳବାସ ବିଧାନ୍ତ୍ରୀ। ହଏ, ହଏ। କର ଧୃତମ କିଙ୍କିଣୀ ବଧ ଜଙ୍ଘା। ହଏ ଲୋ। ଅତି ସୋଳିତମ ଗାନ ଗନ୍ଥିକେ ଯଜ ରାଧିକେ ଚନ୍ଦ୍ରବକ୍ତା। ହଏ, ହଏ। ଇରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ହଏ ଲୋ। ତେଣୁ ଦୁର୍ବାସା ଋଷି ମତେ ନାଁ ଦେଇଥିଲେ ଗୋ ମାମୁଁ। ଓଏ! ରାଧି ଆର୍ କା। ଯେ ଏବେ ହେଲା କେଁ? ଇହାଦେ ହେଲା କାଁ ବୋଲଛ? ମତେ ଟିକେ ବୁଝେଇ ଦିଅ ଆର୍ କହ। ସତେ ମାମୁଁ? ଓଏ! ତଥାପି ନାଇଁ ହେଲା। ଆଗୋ ମାମୁଁ ଗୋ, ଏଣୁ କରି କଥାରେ ଗୁଟେ ପଦ ଅଛେ ପିଲା। ପାଞ୍ଚଟା ମନକେ 25ଟା ପ୍ରକୃତି। ବସ୍, ବସ୍। ଯେନ୍ଟା ମନ କହେସନ୍ ଲୋ ନନୀ। ହଁ, ହଁ। କୁମନ, ବିମନ, ସୁମନ, ଅଭିମନ। ହଏ, ହଏ। ମନ, ଏଇଟା ହେଲା ପାଞ୍ଚଟା ମନ। ହଁ, ହଁ। ଏହି ପାଞ୍ଚ ମନ 25ଟା ପ୍ରକୃତି ମାନେ ଅଛି। ହଏ, ହଏ। କିଏ ବଲବା ସମ୍ବଲପୁରୀ ହେବାର କଥା, ହଁ, ହଁ। କେତେ ବଲବେ ଶାସ୍ତ୍ର ମାଧ୍ୟମ ଯିବାର କଥା। ସତ୍ କଥା ଲୋ। ଯେନ୍ତା ଗୀତ ଅଛି ଲୋ ନନୀ ସପ୍ତ ସ୍ୱର। ହଏ, ହଏ। ହେ ସବୁ କିଟେ ନେଇକରି ଯିମା ପିଲା। ସବୁ ହେବାର ଏନ୍ତା କଥା। ଗୋଟେ ମତ ଗୋଟେ ଧାରାରେ ଗଲେ ବି ନାଇଁ ହେଇପାରେ। ବେଶ, ବେଶ। ଜାମନାକେ ଦେଖିକରି ବି ଟିକେ ଟିକେ ଯିବାର କଥା। ହଁ, ହଁ। ଆଗୋ ମାମୁଁ ଗୋ। କହି ଦେଉଅଛେ ଶୁଣ ନାଟା ମୋର। ଆର୍ ଗୋପପୁରେ ସତେ ମୋହରି ଘର। ଓଏ! ଆର୍ କହି ଦେଉଅଛେ ଶୁଣ ନାଟା ମୋର, ଗୋପପୁରେ ସତେ ମୋହରି ଘର। ଆର୍ କହି ଦେଉଅଛେ ଶୁଣ ନାଟା ମୋର, ଗୋପପୁରେ ସତେ ମୋହରି ଘର। ଏ! ମୁଇଁ ଧୀର ଧୀର ମାଖିଅଛେ ମୁଇଁ ବାସମତର। ହେ ଚାଲି ଆସେ ମୁଇଁ ଧୀର ଧୀର ମାଖିଅଛେ ମୁଇଁ ବାସମତର। ଇ ରସ ପିଲେ ଦେଖି ମତେ ନାଇଁ ପାରନ୍ ଭୁଲି। ଏ ମୋର୍ ନାଁ ରାଧିକା, ଶୁନ ଗୋ ମାମୁଁ, ଡାକସନ୍ ମତେ ରାଧା ରାଧା ବୋଲି। ଏ ମୋର୍ ନାଁ ରାଧିକା, ଶୁନ ଗୋ ମାମୁଁ, ଡାକସନ୍ ମତେ ରାଧା ରାଧା ବୋଲି। ଆଗୋ ମାମୁଁ ଗୋ, ହେ ପଦ୍ମ ଫୁଲେ ରହିଥିଲେ ପୀତାମ୍ବର ଆଣିଲା ବରି, ଚଞ୍ଚଳାକୁ ନେଇ ଦେଲେ ଗୋ, ମତେ ପାଲିଥିଲେ ଯତନ କରି। ପଦ୍ମ ଫୁଲେ ରହିଥିଲେ ପୀତାମ୍ବର ଆଣିଲା ବରି, ଚଞ୍ଚଳାକୁ ନେଇ ଦେଲେ ମା, ମତେ ପାଲିଥିଲେ ଯତନ କରି। କହିଦେଉଅଛେ ନାଁଟା ମୋର, କେତେ ହେସ ମାମୁଁ ହରବର। କହିଦେଉଅଛେ ନାଁଟା ମୋର, କେତେ ହେସ ମାମୁଁ ହରବର। ଇ ରସ ପିଲେ ଦେଖି ମତେ ନାଇଁ ପାରନ୍ ଭୁଲେ। ଏ ମୋର୍ ନାଁ ରାଧିକା, ଶୁନ ଗୋ ମାମୁଁ, ଡାକସନ୍ ମତେ ରାଧା ରାଧା ବୋଲି। ଏ ମୋର୍ ନାଁ ରାଧିକା, ଶୁନ ଗୋ ମାମୁଁ, ଡାକସନ୍ ମତେ ରାଧା ରାଧା ବୋଲି। ମାମୁଁ ଗୋ।